རྒྱས་ལ་ཇུ་ལེ། ཏེ་ནེ་དེ་རིང་ང་ཏང་ཨི་ཀ་ཨོལ་ལ་དྭགས་ཊྲན་སི་པོར་ཊ་ཨེ་སོ་སི་ཨེ་ཤན་ལེ་དང་ཏེ་ནེ་ཨོལ་ཀར་གིལ་ཊྲན་སི་པོར་ཊ་ཨེ་སོ་སི་ཨེ་ཤན་ནི་ཏེ་ནེ་ཅེར་མེན་རི་ཡ་སི་དབུ་ཁྲིད་དེ་ན་ཏེ་ནེ་ང་ཏང་ཨི་ཀ་ལེ་ན་ཏེ་ནེ་ང་ཏང་ཨི་ཊྲན་སི་པོར་ཊི་པྲེ་སི་ཌེནྚ་ལངས་རྒྱས། ཏེ་ནེ་ཀར་གིལ་ནང་ཊྲན་སི་པོར་ཊི་པྲེ་སི་ཌེནྚ་ལངས་རྒྱས། དེ་རིང་ང་ཏང་མ་སྤེ་ར་ཁག་ཅན་ཅིག་ཁུར་ཏེ་ཏེ་ནེ་ང་ཏང་ཨི་སོ་མ་ཅིབ་སེ་ཀྲེ་ཊྲི་ཉམ་པོ་ཐུག་སྟེ་ནོག། ཏེ་ནེ་ཨི་བེ་ན་ང་ཏང་ཨི་མུ་དཱ་ཁག་ཆེ་བོ་ཚང་མའི་སང་ང་ཏང་སྤེ་ར་དང་པོའི་ཀ་དང་དེ་རིང་ན་ཏེ་ནེ་ཀོ་མར་ཤལ་ག་རི་གུན་ནི་ན་སྐྱར་ཏེ་ང་ཏང་ཨི་ཏེ་ནེ་པེ་སེན་ཇར་ག་རི་དང་ཏེ་ནེ་ང་ཏང་ཨི་ཊེང་ཀར་གུན་ནི་ལ་ང་ཏང་GPS བཏག་གོས་ཟེར་ཁན་ནི་ང་ཏང་མ་ཕོར་སི་སུ་པྲིམ་ཀོར་ཊི་ཨོར་ཌར་ནང་བཞིན་ཡོད་དེ་ནོག། ཟླ་གསུམ་ཅིག་ན་ཕར་ལ་ང་ཏང་ཨི་བེ་སྐོར་ལ་མ་འགྲུལ་ལེན་ཡོད་དེ་ནོག། ཏེ་ནེ་ང་ཏང་ཏན་ཏན་ཅོས་སེ་ང་ཏང་ཨི་ནང་མ་ཨོར་ཌར་ཅིག་རྒྱལ་ལ་མ་ཐོབ་ཅེས་ཟེར་ན་ག་VLTD ང་ཏང་ཏག་ག་ཏེ་བོ་མ་རིན་ཅན་སྟོང་10-11་ཁྱེར་རིན་ཅིག་ང་ཏང་ཏག་ག་ཡོད་དེ་ནོག། ཏེ་བོ་ཏེ་ནེ་LG སབ་ན་ང་ཏང་ཐུག་སྟེ་ང་ཏང་ཟེར་ཏེ་མི་ང་ཏང་ཨོབ་ཤན་ཅིག་ཏེ་ནེ་ང་ཏང་ཀམ་པ་ནི་སོ་མ་རིག་ཡང་སུ་སས་ཏ་ཏག་ཁན་ཡོད་ན་ཁྱོང་ཟེར་ར་ཅིག་ཉམ་པོ་ང་ཏང་སྟོང་དྲུག་ནེ་བདུན་ནི་བར་ལ་ཏག་ཅེས་སི་སྐོར་ལ་ཨེག་རི་མེནྚ་ཅོས་ཏེ་ང་ཏང་ཊྲན་སི་པོར་ཊར་གུན་ནི་ཨེག་རི་སོང་སྟེ་ང་ཏང་ཨི་ལེ་ཊར་གུན་ནང་ཕུལ་ཏེ་ཨིན་མིན། ཏེའི་སྟིང་ནང་ཏེ་ནེ་ང་ཏང་ཊྲན་སི་པོར་ཊ་ཌི་པཱརޓ་མེནྚ་ནི་ཕྱོགས་ནེ་ཅང་ཨིན་ན་ཨེག་ཤན་ཅིག་མ་ཡོང་ཁན་ནང་ཉམ་པོ་ཏེ་ནེ་ཊྲན་སི་པོར་ཊར་པོ་གུན་ལ་ཏེ་ནེ་ང་ཏང་ཕིཊ་ནེས་སི་ནང་ལེཊ་ཕིས་ཕོག་ཅེས་ནང་འོ་བརྒྱལ་མ་མང་པོ་ཆེན་ཡོད་དེ་ཨིན་ཁན་ནི་སྐོར་ལ་དེ་རིང་ང་ཏང་ཏེ་ནེ་མ་རྒྱས་པ་ཅོས་ཏེ་ང་ཏང་ཅིབ་སེ་ཀྲེ་ཊྲི་སྐུ་མདུན་ལ་ང་ཏང་ཧ་གོ་ཅུག་སེ་ནོག། ཏེ་ནེ་ང་ཏང་ཧབ་ཏ་ཅིག་གི་ནང་ཁུག་ཙོགས་ཤིག་ང་ཏང་རེ་བ་རག་གི་ཨི་བེ་ཀ་ཨེག་ཤན་ཆེན། ཏེ་ནེ་ང་ཏང་ཏེ་རེ་བ་ནང་ཉམ་པོ་སྤེ་ར་དང་པོ་ཏེ་བོ་བོར་ཏེ་ཨིན་མིན། གཉིས་པ་སྤེ་ར་བོ་ཏེ་ནེ་ང་ཏང་ཨི་ཀོ་མར་ཤལ་ག་རི་ཙམ་ཞིག་ལོ་15ན་གྱེན་ལ་ཡོད་ཏེ་གུན་ལ་ང་ཏང་ཕིཊ་ནེས་པོ་ཟླ་དྲུག་གི་ནང་ང་ཚར་རེ་རེ་ཆ་ནོག། ལེ་ཀིན་ལོ་གཅིག་གི་ནང་ང་ཕིས་པོ་ཅིག་ཅིག་མ་ནེ་ཕོག་ག་མ་ནོག། ཡང་ཊོ་ཀན་མ་ནི་ཞིག་ཀིར་མོར་རྒྱལ་ཏང་ན་རྟིང་མ་ཟླ་དྲུག་པོ་ང་ཏང་ཏེ་ནེ་ཕིས་མེད་ད་ལ་ཁྱེར་ནོག། དག་ས་ང་ཏང་ཟླ་12སི་པེ་ནེ་བོ་པུ་ར་ཁྱེར་ནི་ཡོད་ཁན་བོ་ཏེ་ནེ་ང་ཏང་SO-95ཡོད་དེ་ནོག། ཏེ་བོ་ང་ཏང་ན་ནིང་ན་ཕར་ལ་ང་ཏང་ཨི་ཀ་ཅོས་སེ་བོར་ཏེ་ནོག། ཏེ་བོ་ཨིམ་པི་ལི་མེནྚ་མི་ཅོ་ཅེས་པེ་ཏེ་ནེ་ང་ཏང་ཨི་ཊྲན་སི་པོར་ཊར་གུན་ལ་མ་ཐུགས་ཁྲོ་ནང་ཏེ་ནེ་ཚེར་ཁ་ཡོད་དེ་ནོག། ཏེ་བོའི་སྐོར་ལ་ང་ཞེ་རྒྱལ་ལ་ཅོས་སེ་ཞུས་པིན། གསུམ་པ་སྤེ་ར་བོ་ང་ཞེ་ནང་སྤེ་ར་མ་ཁག་ཅན་བོ་ང་ཏང་ཇམ་མུ་ཀ་ཤི་མིར་ནང་ཉམ་པོ་ཐུག་སྟེ་ཡོད་ཁན་བོ་བཞག་སྟེ་ཧི་མ་ཅལ་ནང་ཉམ་པོ་ཐུག་སྟེ་ཡོད་ཁན་བོ་བཞག་སྟེ་ང་ཏང་ཀའུན་ཊར་སའིན་ཡ་ནི་ཀི་ང་ཏང་ཇམ་མུ་ཚུག་པ་ཏེ་ནེ་ང་ཏང་ག་རི་ཙམ་ཅིག་ཧྲུལ་ལེ་ནང་ཏེ་བོའི་ག་རི་བོའི་ནང་ང་ཏང་ཏེ་བོའི་པར་མིཊ་ནང་ཁུག་ག་ཏེ་བོ་ཆུད་དེ་ག་རི་གུན་ལ་ཅི་ཆེད་ནང་ཏེ་བོ་ཇམ་མུ་ཚུག་པ་ང་ཏང་འགྲུལ་ཅེས་སི་ཕི་ཡ་ཏེ་ནེ་ཇམ་མུ་ཀ་ཤི་མིར་རི་ང་ཏང་ཊྲན་སི་པོར་ཊ་ཀོ་མི་ཤི་ནར་དང་ཏེ་ནེ་ཧི་མ་ཅལ་ཚུག་པ་འགྲུལ་ཅེས་སི་ཕི་ཡ་ཧི་མ་ཅལ་ལི་ཊྲན་སི་པོར་ཊ་ཀོ་མི་ཤི་ནར་ཉམ་པོ་ཀའུན་ཊར་སའིན་ཅིག་ཅོས་ཏེ་ཏེ་བོ་ང་ཏང་གོ་ཟུག་གི་ཀ་ང་ཏང་འགྲུལ་ལེ་ཡོད་པིན་ན་ནིང་ང་ཏང་2019ན། ལེ་ཀིན་དག་ས་ཏེ་བོ་རི་ནིའུ་མ་ཅོ་ལ་ཀོན་ཊི་ནིའུ་མ་ཅོ་ལ་ལུས་ཏེ་དུག་ཟེར་ཁན་བོའི་ཀ་ང་ཏང་LG སབ་བ་ཞུས་ཏེ་ཨིན་པིན། ཡང་ཏེ་བོའི་ཀ་ཨེག་ཤན་ལེན་ཅེས་ང་ཏང་ཐག་བཅད་དེ་ཨིན་པིན། ཏེ་བོའང་དག་ས་ཚུག་པ་ང་ཏང་ཧར་ཀ་ཅིག་ཆ་མ་ཐོང་ང་སང་ན་ཏེ་ནེ་དག་ས་ཅིབ་སེ་ཀྲེ་ཊྲི་སོ་མ་ང་ཏང་ཨ་ཤིས་ཀུན་དར་སྐུ་མདུན་ནང་མཇལ་ཏེ་ནོག། ཏེ་ནེ་ཁོང་ང་ཏང་ཨེ་ཤུ་རེནས་ཕུལ་ཏེ་ནོག་ཀི་ཨི་སྤེ་ར་གསུམ་ཀའི་ཀ་ང་ཏང་རྒྱལ་ལ་ཅོས་སེ་སྤེ་ར་ཏང་ཅེས་ཞུས་ན་མར་ཆི་སྟིང་ནེ་ཏེ་ནེ་ང་ཏང་ཨི་བིས་ནེས་སི་ཨེག་ཊི་བི་ཊི་ཚང་མ་གོ་ཟུག་ཆ་ནོག། ཏེ་ནེ་མ་ཧི་ལིང་དང་ཧ་ལང་ནང་ག་རི་གུན་ལ་ཤུ་གུ་གུན་རྒྱལ་ལ་གྲུབ་པ་མེད་ན་ཏེ་ནེ་ང་ཏང་ཏེ་བོའི་ནང་ང་ཏང་ཊྲན་སི་པོར་ཊར་གུན་ལ་མ་དཀའ་ལས་ཡོང་ཅེས་ནོག། ང་ཏང་ཨི་ཊྲན་སི་པོར་ཊར་གུན་མི་གུན་ལ་མ་ཡ་མཚན་ཚོར་དུག། ང་ཞེ་ཏེ་བོའང་ཁོང་ལ་ཧ་གོ་ཅུགས་པིན། ཊྲན་སི་པོར་ཊར་ང་ཏང་ལེ་ནང་ང་ཕེ་མི་ལི་ཨི་ཤུ་ཞིག་གིས་ཀར་གིལ་ལི་ནང་ང་ང་ཏང་ཕེ་མི་ལི་10000ཞིག་གིས་ང་ཏང་ག་རི་ཧྲུལ་ལེན་ཡོད་ན་ཏེ་བོའི་30000ཕེ་མི་ལི་ཞིག་གི་ཀ་ཧྲལ་ཏེ་ཌི་པེན་ཌེནྚ་ཡོད་ཁན་ནང་ཨེམ་པློ་ཡེ་བི་ལི་ཊི་བོའི་ཀ་ཨི་ཀ་ཌི་པེན་ཌེནྚ་ཡོད་ཁན་བོ་ང་ཏང་ཤེད་དང་ཞུས་ཏེ་ནོག། ཏེ་སྟིང་མ་ང་ཏང་ཡང་ཞིབ་གསལ་ཧ་གོ་ཅུག་ཅེས་ཨིན་ནོག། དག་སམ་བོ་ང་ཏང་ཨི་བོ་ནི་ཀ་ང་ཏང་རེ་བ་ཡོད་ཅེས་ས་མ་རག། ཏེ་ནེ་ཨི་བོ་ནི་ཀ་ཨེག་ཤན་ཡོང་ཅེས་སི་རེ་བ་ཨིན། སྟིང་མ་ཧབ་ཏེ་ནང་ང་ཏང་ཏེ་ནེ་ཊྲན་སི་པོར་ཊར་གུན་ཡང་ཞལ་འཛོམས་སྐྱོད་དེ་ཏེ་ནེ་མ་ཨི་ཊྲན་སི་པོར་ཊི་མེམ་བར་ཚང་མ་ང་ཏང་བེ་ནི་ཕིཊ་ཨིན་པ་ཁོང་ཨིན་ཊ་རེསྚ་ཨིན་པ་ཏེ་ནེ་ཨལ་ཊ་ནང་ཏེ་ནེ་ཨག་ཊ་གཉིས་ཀའི་ང་ཏང་ཤེད་དང་ཉམ་པོ་ཨི་མུ་དཱ་གུན་ཁུར་ཏེ་ཟོར་ནང་ཉམ་པོ་ར་ཅེས་སི་ང་ཏང་དེ་རིང་ཐག་བཅད་སོང་། ངས་ཨི་སྟིང་ནེ་རི་ཡ་སབ་བ་ཞུ་བ་ཕུལ་ཨིན། ཏེ་ནེ་ཉེ་རང་ཨི་པོ་ཨིནྚ་གུན་ནི་ཀ་ཙ་པིག་ཅིག་ནཛ་ར་ཚང་། तमाम मीडिया हज़रात को जुले सलाम। जैसे दोरजी आंगचू साहब ने आपको बखूबी बताया कि जो हमारे ट्रांसपोर्टर बरादरी में जो इश्यूज़ है, तीन इश्यूज़ को लेके आज हम हमारे नए चीफ सेक्रेटरी श्री आशीष कुंद्रा जी का हमने लेह के ऑल ट्रांसपोर्ट और करगिल के ऑल ट्रांसपोर्ट ने उनको वेलकम किया। साथ ही साथ हमने उनके सामने तीन इश्यूज़ रखे हैं, जो हमने रिटन भी उनको दिया है। जो सबसे मेन इशू था हमारा ये जीपीएस जो इनका डिवाइस लगता है, जीपीएस जो गाड़ी में इंस्टॉल होता है, उनको उस चीज़ को लेके था, क्योंकि उसमें हमारे रेट्स का बहुत बड़ा इशू था और लास्ट टाइम भी हमने यूटी एडमिनिस्ट्रेशन से इसको टेकअप करके हमें इसमें बहुत जल्दी उम्मीद था कुछ ना कुछ, कोई ना कोई पॉजिटिव इसमें रिस्पॉन्स आएगा, कोई ऑर्डर आ जाएगा इस पर, लेकिन अभी तक ट्रांसपोर्ट डिपार्टमेंट का इस चीज़ को लेके कोई ऑर्डर नहीं आया, जिसकी वजह से हमारे जितने भी इसमें जो टैक्सी ऑपरेटर्स हो या दूसरे कमर्शियल व्हीकल, उसको काफ़ी प्रॉब्लम्स आ रही हैं। तो दूसरा हमारा इशू ये था कि जो मुझे ये नहीं समझ आ रहा कि यूटी एडमिनिस्ट्रेशन ने एसओ 95 निकाला है ट्रांसपोर्ट डिपार्टमेंट में, बट एसओ 95 का इम्प्लीमेंटेशन हम नहीं देख रहे हैं कि एसओ 95 जिस letter and spirit में निकाला था कि जैसे का तशी का दोर्जे साहब ने बोला है कि इसमें जब फिटनेस का इशू था, 6 महीने में एक बार फीस और अगले 6 महीने में सिर्फ 100 रुपये का फीस था, तो वो उस तरह से नहीं, हमें 12 महीने का फीस देना पड़ता है। लेकिन यूटी एडमिनिस्ट्रेशन ने इसमें पहले ही एसओ 95 निकाला है, तो उसको proper letter and spirit में इम्प्लीमेंट के लिए हमने चीफ सेक्रेटरी साहब से हमारी मुलाकात हुई और हमें उम्मीद भी है, जो हमने तीसरा मुद्दा रखा था, जो काउंटर साइन का, जैसे आप लोगों को बखूबी पता है कि काउंटर साइन हमारा जे एंड के और हिमाचल में हमारा काउंटर साइन का इशू रहता है, तो इन तीनों इश्यूज़ को लेके हमने उनके सामने हमने हमारे सारे ट्रांसपोर्ट जो बरादरी का इसका जो इशू हम फेस कर रहे हैं, उनके सामने हमने रखा है और हमें उम्मीद है कि हफ्ते तक कम से कम इसमें पॉजिटिव रिस्पॉन्स आएगा। तो हम आगे भी हमारे जितने भी फैमिलीज़ हैं, जैसे हमारे लेह के प्रेसिडेंट साहब ने बोला है कि 30-40 हज़ार फैमिलीज़ हमारे ट्रांसपोर्ट एसोसिएशन पे डिपेंड करता है। एम्प्लॉयमेंट जनरेशन का सबसे बड़ा सेक्टर मुझे लगता है आजकल, आज के डेट में लद्दाख यूटी में ट्रांसपोर्ट ही एक ऐसा सेक्टर है जिसमें सबसे ज़्यादा एम्प्लॉयमेंट जनरेशन है। तो इस चीज़ को लेके हम एक हफ्ते बाद इंशाल्लाह हम उम्मीद करते हैं कि गवर्नमेंट का बहुत अच्छा रिस्पॉन्स आएगा और पॉजिटिव रिस्पॉन्स आएगा। और एक हफ्ते बाद हमने यही डिसाइड हुआ कि हम दोबारा आल करगिल ट्रांसपोर्ट लेह और आल करगिल ट्रांसपोर्ट करगिल और आल लेह ट्रांसपोर्ट एसोसिएशन सारा हम एक बार फिर दोनों एसोसिएशन मिल के फिर से हम अब एक बार अपना मीटिंग होगा, उसके आगे जो भी कार्रवाई होगा हम आपको बता देंगे इंशाल्लाह। शुक्रिया। ཇུ་ལེ། ཇུ་ལེ། सलाम, नमस्ते। नाइलिट लेह और करगिल की तरफ से आने वाली टेक्नोलॉजी की कक्षा में आपको एडमिशन के लिए आमंत्रित करते हैं। एडमिशन का आखिरी तारीख 31 जनवरी 2026 तक की है। अधिक जानकारी के लिए दिए हुए नंबर पर संपर्क करें। धन्यवाद।